କହିଦେବ ଯେ, କହିଦେବ ଯେ, କହିଦେବ ଯେ, କହିଦେବ। ଆର୍ ଚନା ମୁଗଫଲି ଦେମି ପେଟେ, କାନ୍ଦୁ ମୋର କାହିଁ ଯାଇଛେ। ଆର୍ କେ ଦେଖିଛ କହ ଗୋ ମତେ, କାହ୍ନୁ ମୋର କାହିଁ ଯାଇଛେ। ଆର୍ କେ ଦେଖିଛ କହ ଗୋ ମତେ, କାହ୍ନୁ ମୋର କାହିଁ ଯାଇଛେ। ନାଲେ ବାବୁ ଦୁଥନ ଲେ। ଏ ବାବୁ, କୁଥୁଲ। ଓ ଭଞ୍ଜା। ଏ କୁଥୁଲ। ଯଦି ତୁମେ ବି ଆସଲ ଭଞ୍ଜା। ନାଲେ ବାବୁ ଦୁଥନ ଲେ। ମୁଇଁ ଏ ବାବୁ ତୁଥୁଲ। ତୁମର ଭଞ୍ଜା ବୋଲି ନାଇଁ କହେ ତ। ନାଲେ ବାବୁ ତୁଥୁଲ। ହେ ଜନାର୍ଦ୍ଦନ। ଚମକାଉଛେ। ଆଇ? ଉହଲାମି? ବୁଆ, କେନ୍ଟା ଫେର୍ ଉହଲାମି? ହାର୍ ଉହ୍ଲା ରେ ବେଟା। ବୋଲେ କେଣେ ସେଟା ପାଏନ୍ ଅଛେ ଯେ ଖୁଲାମି। କେନ୍ଟା? ଓ, ତମର ଇଟା। ଭାର୍ ଉହ୍ଲା। ହଁ, ଉହ୍ଲା, ଉହ୍ଲା। ଉହଲାମି। ହଁ। କେନ୍‌କେ ଆଇଲି ରେ ବାବୁ? ହୋଏ, ହୋଏ। ହଁ, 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 ହଁ। ଯାହା ବି ହଉ। ଯେ ସବୁ ଭଲ୍ ଭଲ୍? ସବୁ ଭଲ ଭଲ। ବନେ ବନେ? ବନେ ବନେ। ଘର ଦ୍ୱାର କେନ୍ତା? ଏ ବୁଆ, ଯେତେବେଲେ ଦେଖଲେ ଖାଲି ଭଲ ଭଲ। ସମିଆ ହେଇଛେ କାଣା? ସମିଆ ହେଇଛେ, ସକାଲ ପାଇଛେ। ସକାଲ ପାଇଛେ। ପହ ପହ ହେଇ ଆସଲାନ। ପହ। ଇ ସମିଆକେ ଦରକାର କାଣା ରେ ବାବୁ? ପିଲା। ହଁ? ପରଭାତି। ଚୁପ୍, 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 ଚୁପ୍। ତୋର ବୁଆର ମଦ ଭାଟି। କେନ୍ ମଦ ଭାଟି ରେ? ମଦ ଭାଟି ବୋଲଛୁ? କାଣା କହିଲୁ? ମଦ ଭାଟି ନାଇଁ ବାବୁ। ତୁଇ କେନେ ତେଲ୍ ଦେସୁ? ନାକେ। ହେତୁ ଲାଗି ନାଇଁ ଶୁନବାର୍। ଯେ ପରଭାତି, ପରଭାତି। ପରଭାତି ବୋଲୁଛୁ? ହଁ। ଏ ବା ଗାଉଥିଲି। ଯେତେବେଲେ ତୋର ବୁଆ ମୁଇଁ ସାଙ୍ଗ ହେଇଥିଲୁ, ହେ ଟାଇମ୍‌କେ ଗାଉଥିଲି ରେ ବାବୁ। ଓ ବୋଲେ ମୋର୍ ବୁଆ ତୁଇ? ନାଇଁ ବୋ, ତୋର ବୁଆର ସାଙ୍ଗେ ଯେତେବେଲେ ଗୁଟେ ସାଙ୍ଗେ ସାଙ୍ଗ ହେଇଥିଲୁ, ହେ ସମୟକେ ତୁଇ ତ ସାନଟେ ଥିଲୁ। ହଁ, ମୁଇଁ। ଆଚ୍ଛା, ଯେହେତୁ କହୁଛୁ, ଗାଏମା, ତୋର ଟେକ୍ସୁ ଟିକେ ଧର। କାଣା? ଟେକ୍ସୁ। ତୋର ସାନଟାକେ ଧର ବୋଲଛେ। ମା ଯଶୋଦା ଇ ଟାଇମ୍‌କେ ଉଠଉଥିଲେ କୃଷ୍ଣଙ୍କୁ, କିପରି ଭାବରେ ଉଠଉଥିଲେ? ଶ୍ରୀ ହରି ହରି ତଂ ସର୍ବଭୂତଂ ମାୟା ପ୍ରକଟିତଂ ବିରଚିତଂ କୃପା ପାଷାଣୋଦ୍ଧାରିତଂ ନମାମି ଶଙ୍ଖ ଚକ୍ର ଗଦା ପଦ୍ମଂ ହେ ବୈକୁଣ୍ଠ ବିହାରୀ ନମଃ। ଆଚ୍ଛା, ଆଚ୍ଛା। କିପରି ଭାବରେ ଉଠାଉଥିଲେ? ନିଦ୍ରାରୁ ଉଠ ହେ ଗୋବିନ୍ଦ, ଯଶୋମତୀ ଡାକନ୍ତି, ଯଶୋମତୀ ଡାକନ୍ତି। କାକ କୋକିଳ ରାବ ଦେଲେଣି ବା ନିଶି ହେଲା ପାହାନ୍ତି। ବ୍ରଜସୁତ ଅଇଲେ, ରଖିଯିବା ଗୋ ଧନ, ରଖିଯିବା ଗୋ ଧନ। ସରଳ ଗଣି ଦ୍ରୁତ ଦେବୀ ରେ, ଉଠ, ଉଠ ମୋ ଧନ। ପଙ୍କଜ ମୁଖ ତୋ ପଖାଳ, ଘେନି ସୁବାସ ପାଣି, ଘେନି ସୁବାସ ପାଣି। ପିନ୍ଧାଇବି ଝିନ ପତନି ବା, କେଶେ ବାନ୍ଧିବି ବେଣୀ। କଣ୍ଠେ କଣ୍ଠି ମାଳ ହରିଡ଼ା, ହସ୍ତେ ଦେବି କଙ୍କଣ, ହସ୍ତେ ଦେବି କଙ୍କଣ। କଣ୍ଠେ କଣ୍ଠି ମାଳ ହରିଡ଼ା, ହସ୍ତେ ଦେବି କଙ୍କଣ, ହସ୍ତେ ଦେବି କଙ୍କଣ। ରଘୁ ଅରକ୍ଷିତ ଭଣିଲେ କୃଷ୍ଣ ପାଦେ ଶରଣ। ଏହିପରି ଭାବରେ ଭକ୍ତି ଲାଗୁଥାଉ ବଲ ନନ୍ଦ ଗୋପାଳ। ଏଇ ଗ୍ରାମବାସୀର ମଙ୍ଗଳ ହେଉ ବଲ ନନ୍ଦ ଗୋପାଳ। ଦର୍ଶକ ଦର୍ଶିକା, ଆବାଲ୍ୟ ବୃଦ୍ଧ ବନିତା ସମସ୍ତଙ୍କର କଲ୍ୟାଣ ଅସ୍ତୁ ହେଉ ବଲ ନନ୍ଦ ଗୋପାଳ। ଆମର ଯେନ୍ ୟୁଟ୍ୟୁବର ଭାଇମାନେ ଅଛନ୍, ତାଙ୍କର ବି ସବୁବେଲେ ମନସ୍କାମନା ପୂର୍ଣ୍ଣ ହେଉ। ଏହିପରି ୟୁଟ୍ୟୁବ ଆଗେଇ ଆଗେଇ ଚାଲୁ ବଲ ନନ୍ଦ ଗୋପାଳ। ଯେତ୍କି ବି ୟୁଟ୍ୟୁବ ଅଛେ, ସବକରଟା ଆଗକେ ଆଗକେ ଦୌଡ଼ୁ ବଲ। ଆନନ୍ଦ ଗୋପାଳ ହରି ବୋଲ। ବୋଲ। ଏ ବାବୁ, ଘରକେ ଯିମା। ଯିମା। ଚାଲ ଯିମା। ଯିମା। ଚାଲ ଧର ଧରଟା। ହେ ବୁଆ ଖନ୍ଦେ ଆମର ଗୁରସ ଭାର। ଇତା ଟ୍ୟୁନିଂ କହେବା ମାଷ୍ଟରେ। ହଁ। ଇତା ଟ୍ୟୁନିଂ। ଇଟା ହେଉଛେ ଲଟକନା କ୍ୟାସେଟର ଆହା ମୋର ଗୁଭା ମନ୍ଦାର ସୁର। ଇଟା ସୁଶୀଲ ମିଶ୍ର ଚ୍ୟାଲେଞ୍ଜ ଆଏ। ଇ ଗୁଭା ମନ୍ଦାର ସୁର ପଡ଼ବା। ଆହା ମୋର ଗୁଭା ମନ୍ଦାର ଟ୍ୟୁନିଂ କହେବା। ହଁ, ଚୁବା। ଏ ଖନ୍ଦେ ଆମର ଗୁରସ ଭାର। ଗୋପର ଗୁମାନୀ କରନି ମୋର ରେ, ମୋର ନା ଚନ୍ଦ୍ର ବୀର। ଇ ଗୋପର ଗୁମାନୀ କରନି ମୋର ରେ, ମୋର ନା ଚନ୍ଦ୍ର ବୀର। ନାଗ ମାମୁଁ। ଏ ଭାଞ୍ଜି। ମୁଇଁ ତ ଏନ୍ରା ମାଇକିନା ରେ, ମତେ ଭାଞ୍ଜି କେନ୍ତା ବୋଲସୁ? ଏନ୍ରା ମାଇକିନା ବୋଲଛ? ହଁ। ଏନ୍ରା ମାଇକିନା କାଁ ବୋଲେ, ମେ ଭାଞ୍ଜି ନି ବୋଲେ, ମାମୁଁ ବୋଲେ। ନାଇଁ, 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 ନାଇଁ। ତତେ ତ ବାଣୀ ମାମୁଁ ବୋଲସି। ହଁ। ରାଧା ବି ମାମୁଁ ବୋଲସି। ହଁ। ଯଦି ରାଧା ମାମୁଁ ବୋଲା, ମୁଇଁ ମଉଲା ଶ୍ୱଶୁର ନାଇଁ ବୋଲେ କାଁ ହେବ? ମଉଲା ଶ୍ୱଶୁର କେନ୍ତା ବୋଲସି? ଏ ସତ୍ୟ ମନୁ ରୁଷି ଥିଲି ରେ, ତ୍ରେତା ଯୁଗେ ହନୁ ବୋଲାଇ। ସତ୍ୟ ମନୁ ରୁଷି ଥିଲି ମୁଇଁ, ତ୍ରେତା ଯୁଗେ ହନୁ ବୋଲାଇ। ଏ ମା ଜଟିଲା ମୋର ବହେନ ଗୁଟିଲା, ମା ଜଟିଲା ମୋର ବହେନ ଗୁଟିଲା, ଚନ୍ଦ୍ରସେନା ନାମ ମୋର ରେ ରୁହା ବସା ଗୋଠର। ଗାଏ ଦାମୁର ଚରାବାର କବାର ରେ ରୁହା ବସା ଗୋଠର। ସାଉତେ, ଦୁଃଖର କଥାଟେ ହୋ। ଏ, ବାପ, ତୋର କାଁ ଦୁଃଖ, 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 ଦୁଃଖ? କାଁ ଦୁଃଖ ପଡୁଛେ ବୋଲଛୁ? କାଁ ଦୁଃଖ ପଡୁଛେ? ଗୁଟେ କଥାରେ ବାବୁ। ହେ ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି ମୁଇଁ। କାଁ ହେଲା, କାଁ ହେଲା? ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି ମୁଇଁ। ଜୁହାର ମା ତତେ। କାଁ ହେଲା ଯେ? ରୋଜା ରଖିଥିବୁ ମତେ। ନାଇଁ, ନାଇଁ, ତତେ କାଁ ଅସୁବିଧା ହେଲା? ନାଇଁ, ଟିକେ ଯାକ, କେରେ ହ। ହେନ୍ତା ନାଇଁ ରେ ବାବୁ। ଅତି ବଡ଼ି ଜଗନ୍ନାଥ ଦାସ ଓଡ଼ିଆ ଭାଗବତରେ ପଦ ଲେଖି ଦେଇଛନ୍। କାଣା ଲେଖିଛନ୍ ଜାନିଛୁ? ମାତା ପିତାଙ୍କ ଯୁକ୍ତ କାଳେ ଗୋବିନ୍ଦ, ବିହି ଜାଳିଛି କପାଳେ ଗୋବିନ୍ଦ, କେ ତାହା ଅନ୍ୟଥା କରିବ ମନରେ, ବ୍ରହ୍ମା ଶଙ୍କର ବାସୁଦେବ ହରି ବୋଲ। ମାତା ପିତାଙ୍କ ଯୁକ୍ତ ସମୟରେ ବିଧାତା ଯେନ୍ଟା ଭାଲ ପଟରେ ଲେଖି ଦେଇଛନ୍, ହେଟା ଆନ୍ କରବାର୍ ଲାଗି କିଏ ଅଛେ କାଁ ରେ ବାବୁ? ହେଥିର୍ ଲାଗି ମୁଇଁ ଆଘେ ନାଇଁ କି ପଛେ ନାଇଁ, ଥଲେ ନାଇଁ କି କୁଲେ ନାଇଁ, ମୁଇଁ ମାଝି ନାଇଁ କି ଏର୍ରା ନାଇଁ। ମାଝି ନାଇଁ କି ଏର୍ରା ନାଇଁ। ମୋର୍ ଖାତା ନାଇଁ କି ଡଟ ନାଇଁ। ହେ ଭଗବାନ। କୁଛୁ କୁଛୁ ନାଇଁ ନ ବୋ। କୁଛୁ ନାଇଁ, ଖାତା ନାଇଁ। କେ ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି। ନୀଳସେନୀ ଶାପ ପାଇରେ ନପୁଂସକ ହେଇଗଲି। ଫଲସା ଫୁଲେ କାନନ କହର, ଫଲସା ଫୁଲେ କାନନ କହର, ଆସି ଯାଇଅଥା ବୃଥାରେ ରସି କର ବିଚାର। ଫୁଲରୁ ସେ କଲା ଭମରରେ ରସି କର ବିଚାର। ଫୁଲରୁ ସେ କଲା ଭମରରେ ରସି କର ବିଚାର। ନାଇଁ, ନାଇଁ, ଗୋଗୋଷ୍ଠରୁ ଚନ୍ଦ୍ରସେନା ଅଇଲା। ରାଧା ରାଧା ବୋଲି ସେ ଡାକିଲା। ଜଳା ମୁହାଁ ବାଟେ ଦେଲା ନାଇଁ। ଆର୍ ନଣନ୍ଦ ଭାଉଜ ଏକାନ୍ତ ହୋଇ ଯେ ମଧ୍ୟରେ ଏକ ପୁରୁଷ। ଆରେ ମଧ୍ୟରେ ଏକ ପୁରୁଷ। ବାଗୋ ସାରିଦେଲା ରେ ଶ୍ୱଶୁରଟା। ସାଉତେ, ହେଟା ତ ହେଲା ଆମର ବାଣୀ। ହେଟା ହେଲା ରାଧା। ହେ ମଝାନେ ଗୁଟେ ହେଟା କିଏ? ନାଇଁ, ନାଇଁ, ଦେଖି ଚନ୍ଦ୍ରସେନା ବୁଦ୍ଧି କଲା ବଣା, ଚନ୍ଦ୍ରସେନା, ଚନ୍ଦ୍ରସେନା ଯେ। ବୋଲେ ରାଧା ମୋର ଗଲା ନାଶ ଚନ୍ଦ୍ରସେନା ଯେ। ନାଇଁ, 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 ନାଇଁ। ଇନା ଗୁଟେ ଚକ୍କର ଚଲାଲେନ ମୋର୍ ଘରେ। ଚକ୍କର ଚଲାଲେନ, ଗୁଟେ ଚକ୍କର ଚଲେଇଛନ୍। ଛାଡ଼େ ନାଇଁ। କେଞ୍ଚି ଦେମି ବେଟାକେ ଆଇଛୁ। ଆନ ବୋ। ଏ କାହୁଁ ଲମ୍ପଟ ପୁରୁଷ ଅଇଲା, ଭଉଣୀକୁ ମୋର ବିନାଶ କଲା। ନିର୍ଭୟ ଚିତ୍ତରେ ଅଛଇ ଶୋଇ, ଏତେ ବୋଲି କେନ୍ଦୁ ବାଡ଼ି ଉଞ୍ଚାଇ। ଏ ବୁଆ କବାଟ ଫେଡ଼ି ବସିଲା। ଏ ବୁଆ ଗୋ। ଦେଖ ହୋ ଆଜ୍ଞା ମାନେ, ମୋର୍ ଘର୍ ତ ଭଙ୍ଗା କରି ଦେଇଛେ ରେ ବୁଆ। ଶୁନ୍ ତ ବୋ, ତିନଟା ଇଟା ହିଟେଇ ଦେଇଛେ ଶଲା, ସିନ୍ଧି ପୁରୁ ଚୋର୍ ସିନ୍ଧି ପୁରିଛେ। ଏକ ପ୍ରହାରକେ ତିନିଙ୍କର ପ୍ରାଣ, ଭାଇ ଧନ। ଏକ ପ୍ରହାରକେ ତିନିଙ୍କର ପ୍ରାଣ, ଆଜି ନିଶ୍ଚୟ ଘେନିବି ବଇଲା ମୋର୍ ଭାଇ ଧନ। ଆଜି ନିଶ୍ଚୟ ଘେନିବି ବଇଲା ମୋର୍ ଭାଇ ଧନ। ହଏ ହୋ। ମାମୁଁ। ଆହୋ ମାମୁଁ। ଏ, କେନ୍ ଶଲା ରେ? କେନ୍ ଶଲା ମାମୁଁ ବଏଲା ଏଇଟା? ଏ! କିଏ ତୁରେ ନରାଧମ ପାପିଷ୍ଠ ପାମର, କିଏ ତୁରେ ନରାଧମ ପାପିଷ୍ଠ ପାମର, ଜାଣି ଜାଣି ପଶିଅଛୁ ମୋହର ମନ୍ଦିର, ପ୍ରାଣ ଥିଲେ ଆସ ରେ, ପ୍ରାଣ ଥିଲେ ଆସ ରେ, ଫେରି ଯା, ଫେରି ଯା ନିଜ ବାସରେ। ମହାମନ୍ତ୍ରୀ, ଅତି ଶୀଘ୍ର ପାଣି ଗଣେ ଆଣ, ଝାଡ଼ା ଯିବି। ଝାଡ଼ା ଯିବ? ୟେସ୍। ମୁଇଁ ତାର ସରିଆ ଝାଡ଼ା ଯିମି ବୋଇଲା ବେଲକେ ତମେ ଫେର ଝାଡ଼ା ଯିମି। ତୁଇ କେନକେ ଝାଡ଼ା ଯାତୁ ରେ? ଡରି ମରସି। ନିନି, ଏ ବହେନ, କୁଟିଲା, ଏ ବହେନ। ତମର ନିନି ନା ସେଟା ହଉଛେ। କଣ ହଉଛେ? ପେଟ ହଉଛେ। ନାଇଁ ହେତା। ତୋର କାଁ ବୁଆର ଗଲା ହେଲା ଯେ? ଏ ବହେନ, ଶୁଣୁ ନିନି। ନିନି। ଏ ବହେନ କୁଟିଲା। ଇମା ମାମୁ ଗା। ମା, କିଏ ଗୋ ଆସିଛେ? ଆର୍ କିଏ ଆବା, ତୋର ବାବା। ମା। ଠିକ୍ କହିଲୁ। ତୋର ବାବା ଆଇଛେ। ମୋର୍ ବାବା କେନ୍ତା ଆସ୍ତା କିଏ? ଏ ସତ୍ କଥା କହିଲେ। ଏ ବହେନ, ମୁଇଁ ତୋର ଦଦା ଆସିଲି ନ ଗା। ଇମା, ମୋର୍ ଦଦା ଆସିଛନ୍? ହୁଁ। ଇମା, କାଲକା ତ ଆସମୁ, ଆଜ୍ କେନ୍ତା ଆସିଲ ଗୋ? କାଲି ତ ପୂର୍ବ ଦିଗେ ଶନି ଥିଲା, କେନ୍ତା କରି ଦିନେ ଚାପି ଦିଏ। ହେନ୍ତା କେଁ? ହଏ, ହଏ, ହଏ। ଜାଗୋ ଦାଦା। ଓ, ଓଇ ସୁଲକ୍ଷଣୀ ହ ନନୀ। ମରବାର ତକ୍ ବଞ୍ଚିଥା। ଏ ନନୀ, ଆ ତରେ ମା, କଥା ପଦେ କହେମି। ମା ବୋଇଲି ଯେ କାଁଟା ହେଲା? ହଁ, ଏ ପୁତା, ଏ ପୁତା। ବେଟି ମା ପୁତା ତତେ ଅସ୍କଟ ଲାଗ୍ସି? ହେଟା କାଁ ଝିଆରୀ ମାନକୁ, ଭାଞ୍ଜି ମାନକୁ କହେସନ୍? ଏଟା ତ ବହେନ ମାନକୁ, ନାତେନ ମାନକୁ, ଶାଲୀ ମାନକୁ କହେସନ୍ ନା ବୋ। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ ହ। ବଡ଼ ଭାଇ ଯେନ୍ତା ବାପା ସମାନ, ମୁଇଁ ତୋର ବଡ଼ ଭାଇ, ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ ବୋଇଲେ ମୁଇଁ ତୋର ବାପା ସମାନ ନାଇଁ? ହଁ। ବେଡ଼ି ବାପା ନାଇଁ ଥିଲା ବେଲକେ ବାପା ବୋଲବୁ। ଲାଜୁଛି, ଦାଦା ନାଇଁ ବୋଲୁ। ଏ ନନୀ, ଆତ କହେମି, ଆତ ବେଟା। ଏ ନନୀ, ଇଟା କାହିଁର ପାହାମାନେ ପଡ଼ିଛେ ବହେନ? ଇଟା ମୋରଟା। ଇଟା ତୋରଟା? ହଉ, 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 ଟିକେ ଠିକ୍ ଅଛେ। ନା ରେ ନନୀ। ଇ ପାହା ଇଟା ତୋରଟା। ଇଟା କାରଟା? ଇଟା ମୋରଟା। ଇ ବଙ୍ଗଟା ଗୁଡ଼ିଆ। ଆଚ୍ଛା, ଦୁହି ଲୋକଟା ତ ହେଟା ଗଲା। ହରେ ନନୀ, ଇ ଛିପଲି ପାହା କେନ୍ କନିଆଟା ରେ? ଛିପଲି ପାହା କେନ୍ ଶଲାଟା? ଇଟା ତ, ଇଟା ଜେନ୍ଟସ ଛିପଲି। ଲେଡିଜଟା ତୋରଟା ଘିନି ଦେଖିଲି। ଆରେ ସତ୍ କରି ମତେ କହ ରେ ବହେନ, ଆମର୍ ଘରକେ କେ ଆସିଛେ କାଁ? ଘରକେ କେ ଆସିଛେ? ସତ୍ କରି ମତେ କହ ରେ ବହେନ। କିହେ ନାଇଁ ଆସି, ଡରୁଛୁ। ଆମର୍ ଘରକେ କେ ଆସିଛେ କାଁ? ଘରକେ କେ ଆସିଛେ? ସତ୍ କରି ମତେ କହ ରେ ବହେନ। ମୁଇଁ ନାଇଁ ଜାନି, ମୁଇଁ ନାଇଁ ଜାନି, ତୁଇ ଜାନିଛୁ ରେ, ମୁଇଁ ନାଇଁ ଜାନି, ତୁଇ ଜାନିଛୁ ଗା, ମୁଇଁ ନାଇଁ ଜାନି। ନନୀ, ମୋର୍ ଘର୍ ତ ଏରା, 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 ଏରା ଗନ୍ଧୁଛେ, ସତ୍ କରି ମତେ କହ ରେ ବହେନ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ଗା ଆଉ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ରେ ବହେନ। ମୁଇଁ ହଉଛେଁ ତୋର୍ ବରଖା ଦଦା, ତୁଇ ହଉଛୁ ମୋର୍ ବହେନ। ଜାନଲୁ କି ନି, ମୋର୍ ପିଠିର୍ ବହେନ ଭାଇ। ଏ, ତମର୍ ପିଠିଟା। ସଟ୍ ଦେଇଛେ ମୋର୍ ପିଠିରେ। ଯାହା କହେବୁ ମତେ ସତ୍ କହେବୁ। ଜାନଲୁ? ନାଇଁ କରବୁ ଠକାନରା, କରିଦେଲେ ଦେମି ସାରା, କହିଦେଲେ ଦେମି ସାରା। ନାଇଁ କରବୁ ଠକାନରା, ଠକଲେ ତୋତେ କରମି ସାରା, ଠକଲେ ତୋତେ କରମି ସାରା। ଉପର ତଲି କାଦ, ଉପର ପାନ୍ଟା ତଲି କାଦ, ଉପର ପାନ୍ଟା ତଲି କାଦ। ନନୀରେ, ଉପର ପାନ୍ଟା ତଲି କାଦ। ଏ ବହେନ, ପଟା ମରା ହେଇଛେ ରେ, ପଟା ମରା ହେଇଛେ, ସତ୍ କରି ମତେ କହ ରେ ଆଉ। ଆମର୍ ଘରକେ କେ ଆସିଛେ, ସତ୍ କରି ମତେ କହ ରେ ବହେନ। ବହେନ, ତୋର ଭାବି କାହାଁ ଗେଲା ରେ? ମୋର୍ ଭାବି ତ ମେଲା କରିକି ଶୋଇଛନ୍। କାଣା ମେଲା କରିଛେ? ଓ, ଶନି ମେଲା। ଇ ମଙ୍ଗଳବାର ଦିନ ବି ଶନି ମେଲା କରୁଛ ପୁତା? ଦେଖ ତ ବୋ, ଯେ ଘରେ ଛେ ତ? अरे घर में है तो बुलाओ तेरे भाभी को मेरे पास। यस। ବୋଲା, ବୋଲା। ଆନି ଦେଇଛେ। ପଛେ ଦେମି ଚଟକଣ ବରା। ହେ ବହୁ, ବହୁ ବୋଲ। ଏ, ମୋର୍ ଦାଦା ଆସିଲେନ, କେନ୍ତା କର୍ମା ଗା? କାଁ ବଏଲ? ମୋର୍ ଦାଦା ଆସିଲେନ, କେନ୍ତା କର୍ମା ବୋଲୁଛେ। ବୋଇଲେ, ସକାଲ ସକାଲ ଧର ମୁଇଁ କାହିଁ ଆସବେ? ଇହାଦେ ସେମାନେ ଖାଇ ପିଇ କରି ତାଙ୍କର ଗାଧା ମୁଢ଼ି ଢିଲବାର ଅଛେ ଆରୁ। ଦେଖୁଛ କି ନାଇଁ, ଘର ପୁରେଇ ଦେ, ଛର ଚିନ୍ତା ନାଇଁ କି ଅର୍ଥ ନାଇଁ, ମୁଇଁ ଯେ କେତେ ବେଲୁ ଆସିକରି ମୁଇଁ କେଡ଼େ ଘା ଟିଙ୍ଗାଲି ହେଇ ସାଇଲି ନ। ହଁ ତ, ମୋର୍ ଦାଦା ଡାକି ଡାକି ମରେନ, କେନ୍ତା କର୍ମା ବୋଲୁଛେ। ହଁ, ତମେ ଫିରି ଯାଅ। ମୋର୍ ଚିନ୍ତା କାଜେ କରୁଛ, ମୁଇଁ ପୁରା ମାୟା ଥର ଗୋ। ଭାସି ଗନୁ, ମାୟା ଧର ବୋଲେ ହେବା କେ, କେନ୍ତା କରମୁ ଇହାଦେ କହ ତ? ଆମର୍ ନିନି ଦାଦା ପଲେଇ ଆସିଲେନ ଯେନ୍ତା। ଅର୍ଜୁନ ରାଧା। ମୁଇଁ କେନ୍ତା କହୁଛେଁ କି ନାଇଁ ଆସ ବୋଇଲେ ବୁଝୁଛ? ନା ନନି, ଆର୍ କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। ପଲା, ପଲା, କେନ୍ ବାଟେ ଯିବ ସୁନା କହ ଗୋ। ଯା ରେ ବେଟା, କେନ୍ ବାଟେ ଯିବୁ ଯା। କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ମାୟା ଧର ବୋଲେ ହେବା କାଁ? ଏ ବା, ତୋର ମଜା ଡାହି ଧରି ଦେ, ଧରି ଦେ। ମାମୁଁ, ମାମୁଁ। କିଏ ରେ? ଏ ବା ମାମୁଁ, ମୁଇଁ ତୁମର ଭଞ୍ଜା ହୋ। ଟିକେ, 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 ଗମନ ଦେବି, ଜାନିଛ କି ନାଇଁ? ଦେବତା। ଦେବି ତୁମ ନାମ ମାୟାଧର। ଆରେ ବେପାରୀ ମାୟା କର। ଏ ପିଲା, ମୁଇଁ କିଏ? ମୁଇଁ ହଉଛେଁ ତ୍ରେତୟା ଯୁଗର କପି। କପି ମାନେ ହନୁମାନ। ହନୁମାନ, ଜୟ ମା ହନୁମାନ। ତୋର ମାୟା ବଢ଼ଲ, କାକେର କଲା, କଷି ସୁତି କିଛି ନି ରଖେ। ହେ ବୁନ୍ଧୁଟି ଆନମି। ପରଛା କୁଡୁମ କୁଡୁମ କରବା। ପରଛା ଶେଷ ଯିବୁ। ଜେରା ତ, ମୁଇଁ କହୁଛେଁ କି ନାଇଁ, ଇହାଦେ ଆସୁଥିବେ ନ। ହଁ। ଆମର୍ ନିନି ଦାଦା, ଆର୍ ତମେ ନାଇଁ ଆସ, ନାଇଁ ଆସ ବୋଇଲେ ମାନଲ ନାଇଁ, କେନ୍ତା ହେଲା ସବୁ ଏଟା ସଂସାର ଫସେଇ ଦେଲ। ସବୁ ହେ ବେଟା। ଜାନିଛ କି ନାଇଁ? ଇଟା ଆର୍ ତୁମ ନାମ ମାୟାଧର। ଆରେ ବେବାରେ ମାୟା କର। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ଏ ବା ମାମୁଁ, ମୁଇଁ ତୁମର ଭଞ୍ଜା ଆଇଛେଁ, ତମେ ନାଇଁ ଥାଇ ଯେ ମୁଇଁ ପଲେଇ ଆସଲି ମାମୁଁ। ଘର ଜୁଗବାର ଲାଗି ଆଇଛେଁ ମାମୁଁ। ଭଞ୍ଜା? ହଁ ମାମୁଁ। ହେ ଭଗବାନ। ମାମୁଁ। ଭଞ୍ଜା। ଓ ମାମୁଁ, ମତେ ପାଇ ଟିକେ କର। କାଁ ହେଲା? ପାଇ ଟିକେ କର। ହେ, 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 ତୋର ବୁଆ ଖାଇବାକେ ଦେଇଛେ, ନାଇଁ ପାଇ କରମି? ମୁଇଁ ପୁରା ତୁମର ଭଞ୍ଜା ମାମୁଁ। ଆହା, ଦେଖି ଚନ୍ଦ୍ରସେନା ହେଲା ଚକିତ, ସାକ୍ଷାତେ ଦେଖିଲା ଯଶୋଦା ସୁତ। ମନେ ବିଚାରିଲା ଧର୍ମ ରଖିଲା, ହେଲେ ଅପୁତ୍ରିକ ପୁତ୍ର ବାର ବଞ୍ଚିଲା, ବୋଲି ନ ହେଲେ ମୌନ। ବୋଲେ ଭାନୁ ସୁତା ଖୋଜୁଥିବେ ମାତା ପ୍ରାଣନାଥ, ପ୍ରାଣନାଥ, ନେଇ ଛାଡ଼ ନନ୍ଦ ନାଥ। ଏ କାହ୍ନୁ ବୋଲ କାହିଁ ଦାଇଥେ, ଏ କାହ୍ନୁ ବୋଲ କାହିଁ ଦାଇଥେ, ଆଲ୍ କିଏ ଦେଖିଥକା କହିଦେ ମତେ, ଏ କାହ୍ନୁ ବୋଲ କାହିଁ ଦାଇଥେ। ଆଜି ପୂଜମି ତୋର କାହ୍ନୁକେ। ଏ କାହ୍ନୁ ବୋଲ କାହିଁ ଦାଇଥେ। ଲେଟ୍ରିନ୍ ଭିତରକେ ଯାଇଛେ, ହେଟାକେ। ଏ କାହ୍ନୁ ବୋଲ କାହିଁ ଦାଇଥେ, କିଏ ଦେଖିଛ କହ ଗୋ ମତେ, ଏ କାହ୍ନୁ ବୋଲ କିଏ ଯାଇଛେ। ହେ କାହ୍ନୁ ବୋଲ କାହିଁ ଦାଇଥେ, ଆର୍ କିଏ ଦେଖିଛ କହିଦେ ମତେ, କାହ୍ନୁ ବୋଲ କିଏ ଦେ। କାହ୍ନୁ ମୋଲ କାହିଁ ଯାଇଛେ, ଯେ ଦେଖିଛ କହିଦେ ମତେ, କାହ୍ନୁ ମୋଲ କେ ଦେଖି, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ, ଯେ କହିଦେବ। ଆର୍ ଚନା ମୁଗଫଲି ଦେମି ପେଟେ, କାହ୍ନୁ ମୋଲ କାହିଁ ଯାଇଛେ। ଆର୍ କେ ଦେଖିଛ କହ ଗୋ ମତେ, କାହ୍ନୁ ମୋଲ କାହିଁ ଯାଇଛେ। ଆର୍ କେ ଦେଖିଛ କହ ଗୋ ମତେ, କାହ୍ନୁ ମୋଲ କାହିଁ ଯାଇଛେ। ନାଲେ ବାବୁ ଦୁଥନ ଲେ। ଏ ବାବୁ, କୁଥୁଲ? ଓ ଭଞ୍ଜା। ଏ କୁଥୁଲ? ଯଦି ତୁମେ ବି ଆସଲ ଭଞ୍ଜା। ନାଲେ ବାବୁ ଦୁଥନ ଲେ। ମୁଇଁ ଏ ବାବୁ ତୁଥୁଲ? ତୁମର ଭଞ୍ଜା ବୋଲି ନାଇଁ କହେ ତ। ନାଲେ ବାବୁ ତୁଥୁଲ? ହେ ଜନାର୍ଦ୍ଦନ, ହେ ମାୟାଧର, ହେ ଜଗତ କର୍ତ୍ତା, ହେ ଜଗତର ନାଥ ଜଗନ୍ନାଥ, ଏତ୍କି କଥାଟେ ତମକୁ କହିଦେଲି ଭଞ୍ଜା, ଯେ ମତେ କାଣା ପାପ ଲାଗବା କି ପୁଣ୍ୟ ହେମି ଯେ ମୁଇଁ ନାଇଁ ଜାନବା। ଯେ ଭଞ୍ଜା, ତୁମର ହେ ପାହାଧିଲ ଟିକେ ଦେଲେ ମୁଇଁ ତରି ଯାତି। ଆଇ। ଗୋପୀନାଥ ହେ ଗୋପୀନାଥ, ଗୋପୀନାଥ। ଏ ମାତୁଥିଲ ରେ। ଚରଣର ଧୂଳା ମାଖିବି। ହେଲେ ଆମର ତୁଥନଟା ମାତୁତେ। ଗୋପୀନାଥ ହେ ଗୋପୀନାଥ, ଗୋପୀନାଥ, ଚରଣର ଧୂଳା ମାଖିବି। ଅଶେଷ ଜନ୍ମର ପାପ ହେ, ଅଶେଷ ଜନ୍ମର ପାପ, ଅଶେଷ ଜନ୍ମର ପାପ ମିଟାଇ ଦେବି। ଚରଣର, ଚରଣର, ଚରଣର ଧୂଳା ମାଖିବି। ଗୋପୀନାଥ ହେ ଗୋପୀନାଥ, ଗୋପୀନାଥ, ଚରଣର ଧୂଳା ମାଖିବି। ଭଞ୍ଜା, ଘରକେ ଯିମା ବା। ଆହା, ଚନ୍ଦ୍ରସେନା କାଖ କରି କୃଷ୍ଣଙ୍କୁ, ହେନ୍ତି ପାଇ ହେଲା ମୁଇଁ। ରୋକ ରେ। ହେନ୍ତା ପାଇ ହେଲେ ନାଇଁ ହୁଏ। ଜାନୁଛ ମୁଇଁ ବୁଢ଼ା ବୁଢ଼ୀ ଲୋକ୍, ହେନ୍ତା ପାଇ ହେଲେ ନାଇଁ ହୁଏ। ମୁଇଁ ଏକ, ଦୁଇ, ତିନ୍ କରମି, ଆସିକରି ପାଇ ହେବ ବଲେ ମୁଇଁ ପାରମି, ନା ହେଲେ ନାଇଁ ପାରେ। ଠିକ୍ ଅଛେ? ଥୋଇଲେ। ଏକ, ଦେଢ଼, ଦେଢ଼ ହେଇଛି। ଦୁଇ, ଦୁଇ, ଭଞ୍ଜା, ତିନ୍, ତିନ୍, ପାପ। ମଲି ରେ ପୁଅ, ଏ ମଲି ରେ, ଏ ଉଠା ରେ ମତେ, ଏ ବୁଆ ଗୋ। ଶ୍ୱଶୁର ମାରବା, ମାରବା, ମାରବା। ନାଇଁ ପାରବୁ, ହେନ୍ତା ଫିଙ୍ଗି ହେସ। ଏଟା ତ ପାଉଁଛ ଅଛେ, ପାଉଁଛକେ ମାରିକି ଚଢ଼ ତାଗନି ଗଛକେ। ମାମୁଁ, ତମେ ଗନ୍ତି ଭୁଲ କରିଦେଲ। ମାମୁଁକୁ ଭଣଜା ମାରିବେ ଆର୍ ମାଇଁକୁ ଭଣଜା ରଖିବେ। ଇ କଥା ଧରୁଛୁ ତ ମନେ? ହେନ୍ତା କରି ନାଇଁ। ମାମୁଁ। ଆସ ଯିମା, ଚାଲି ଚାଲି ଯିମା। ତମେ ଗନ୍ତି ଭୁଲ କଲ ବୋଲି ଏନ୍ତା ହେଲା। ଆହା, ଚନ୍ଦ୍ରସେନା କାଖ କରି କୃଷ୍ଣଙ୍କୁ ସଧୀରେ ଚଲିଲେ ନନ୍ଦପୁରକୁ, ନିଦ୍ରା ତେଜି ନନ୍ଦରାଣୀ। ନ ଦେଖି କୃଷ୍ଣଙ୍କୁ ପୁଛନ୍ତି ଗୋପୀଙ୍କୁ। ଗୋପୀଏ ଲୋ ଗୋପୀଏ, କେ ନୀଲ ନେଲ ମୋ ନୀଲମଣି ରେ ଗୋପୀଏ। ମତେ ଇଆଡ଼େ ନାନୀ, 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 ନାନୀ ବୋଲୁଥେ। ନାନୀ। ନାନୀ ଗୋ, ମୁଇଁ ତୋର ଚନ୍ଦ୍ରସେନା ଭାଇ ଗୋ, ଜୁହାର କରୁଛେଁ। ଏ ବା, ଭଲେ ଥା ଲେ, ଭଲେ ଥା, ବୁଲା ହେଇଥା ଲେ ଆଉ। ଏ ଆଉ, ତୋର ଭନ୍ଦାକେ ଦେଖଲୁ କାଁ? ଦେଖ ତ, ବାଘ ଧଲା ବୋଲଥି ନିଜର ପୁଅ ହେଲେ ବି ଲେ। ଆର୍ କାଣା? ଦେଖ ତ, ଥୁଇଲା ଖତୁ ଉଠିକରି ପଲେଇ ଆଇଛେ। ଥୁଇଲା ଖତୁ? ଥୁଇଲା ଖତୁ, ଇଟା ମୁଇଁ ଥୁଇତେ ଥେତା ଥେ ଥୁଇଛେ। ଥୁଇଲା ଖତୁ ଉଠିକରି ପଲେଇ ଆଇଛେ। ଦେଖ ତ, ମୁଇଁ ନୁଲୁଥେଁ, ଗାଁ ଥାଲା ନୁନି ନି ପାଉଛେଁ ତୋର। ନାନୀ ଗୋ, ଯଦି ତୁଇ ଜନମ ଜାତ କରିଥିତୁ ଚିଆଁତା ଟିକେ। ଆର୍ ତୋର ବୁଆ ଜନମ କଲିଛେ, ମୁଇଁ ତ ଜନମ ନାଇଁ କରି। କେନ ଗୁଟେ ବେଟି ଆନିଛୁ। ହଏ, ମୁଇଁ ପଲେ ବେଟି ଆନିଛେଁ, ଦେଖ ଲେ, ମୁଇଁ ବେରେ ବେଟି ଆନିଛେଁ। କାର ହଗଲାଟା ମୁତଲାଟା କି ଉଗଲାଟା ଗୁଟେ ଧରି ଆଇଛୁ। ହଏ, ହଏ। ଆର୍ ମୋର୍ ପୁଅ ବୋଲୁଛୁ, ଚାହିଁ ଯାଉ, ତୋର କାଁ ଯାଉଛେ ଗୋ ନାନୀ? ହେ, ହେ। ଯଦି ତୁଇ ଜନମ କରିଥିତୁ କେନ ଚେଇଥିତା। ତୁଇ କଥା ବୋଲି କଥା କହୁଛୁ କାଁ ଲେ ଆଉ ଇଟା ମତେ? ହାଁ? ତୁଇ କଥା ବୋଲି କଥା କହୁଛୁ କାଁ? ମୋର୍ ଘରକେ ଯାଇଥିଲା ମୋର୍ ଭଞ୍ଜା। ଆଁ? ମାମୁଁ ବୋଲିକିରି ସହି ଦେଲି। ତୋର୍ ଘରକେ ଯାଇଥିଲା? ମୋର୍ ଘରକେ ଯାଇଥିଲା, ମାମୁଁ ବୋଲିକିରି ସହି ଦେଲି ନାନୀ। କାଣା ରେ ଭାଇ କହେମି? ଖାଏଲା ତ ଖାଏଲା, ମୋର୍ ଖାଏଲା ଖୁର୍ଦି ଗୁଟେ ନେଡ଼ ଛାଡ଼ି ଦେଇଛେ। ଥୋ, ଥୋ, ତେନେ ତଥା କହୁଥେ ମୋର୍ ଭାଇ ଦେ। ଅଲଗା କାଲ୍ ଖୁଲିଲେ ତ ନାଇଁ ହଗି, ତଲ୍ ଖୁଲିଲେ ହଗିତେ। ଇ ଛୁଆ ପିଲା କେନ ଭଲ୍, ଘୁମୁତ ବି ଭଲ୍। ତୋର୍ ଖୁରି ରାନ୍ ତ ମିଲେ ନେଟେ ଛାଡ଼ସି, ତୁଇ କେନ୍ତା ହଁ ବୋଲବୁ ଯେ? ଅତପତିଆ କରି ବୁଲା ମୁନୁତ୍ ଗୁଟେ ଆର୍ ଛୁଆ ପିଲା ଗୁଟେ ସମାନ ହେବା। ଏ ଦେ ତୋର୍ ପୁଅକେ ପାଏଲୁ ଆର୍ ମନା। ନା ରେ ବାବୁ। ତୁଇ ତେତେ ତେତେ ବେଲୁ ଉଠି ଆସିଛୁ, ମୁଇଁ ତେ ତତେ ଦାଁ ଥାଲା ନୁରୁଛେଁ ଦେଖ ତ। ଆଁ? ଆ ତ ଇଆଡ଼େ ଆ, ଆ ଇଆଡ଼େ ଦେ ତ ବାଲି ଦେ, ଦେ ତି, ଦେ ତତେ, ତୋର ବାଲି ଦେ ତତେ ଦେ ତୁଇ। ଏ ବାବୁ, ମୋର୍ ଭଞ୍ଜାକେ ପିଟା ମରା ନାଇଁ କର। ନାନୀ, ମୁଇଁ ଗଲେ ପଛେ ମୋର୍ ଭଞ୍ଜା ଟଣ୍ଟି ଚା ଚିପି ଦେବୁ ମୋର୍ ପଛେ। ମୁଇଁ ଥିବାର ତ ମୋର୍ ଭଞ୍ଜାକେ କଥା ବୋଲି ଦେଖ ତ, ଦେଖ, ଦେଖ, ଉଠ, ଉଠ, କହେମି, ଉଠ। ନାଇଁ। ଏ ସମୟେ ଚନ୍ଦ୍ରସେନା ମିଳିଲେ, କୃଷ୍ଣଙ୍କୁ ଦେଇ ନମସ୍କାର କଲେ। ଯଶୋଦା କୃଷ୍ଣଙ୍କୁ ବସାଇ କୋଳେ, କ୍ଷୀର ଖୁଆଇ ମୁଖେ ଚୁମ୍ବ ଦେଇ, ଦୋଳି ଗୀତ ଗାଇ ମନରଞ୍ଜାଇ କହେ ବଦନ ଧରିଣ। ରାଧା ଦାମୋଦର ଯୋଡ଼ିବେ ନିକର ସୁଜନେ ସାଧୁ ଜନେ, ଯୁଗଳ ହେଲା ସମ୍ପୂର୍ଣ୍ଣ ହେ ସୁଜନେ। କୃଷ୍ଣେ କରୋତି କଲ୍ୟାଣଂ ଦୁର୍ଗେ ଦୁର୍ଗତି ନାଶିନୀ। ଷଷ୍ଠୀ ଦେବୀ ପ୍ରସାଦେନ ବାଳକ ଜୀବିତ। ସେଇ ବାଳକର ସବୁବେଳେ ମଙ୍ଗଳ ଥାଉ ଏବଂ କୃଷ୍ଣ କଲ୍ୟାଣ କରିଥାନ୍ତୁ। ମା ଦୁର୍ଗା ତାଙ୍କର ଦୁର୍ଗତିରୁ ଉଦ୍ଧାର କରୁନ୍। ସେଇ ଷଷ୍ଠୀ ଦେବୀ 120 ବର୍ଷ ପରମାୟୁ ଦଉନ୍ ବୋଲ ଆନନ୍ଦ ଗୋପାଳ। ହରି ବୋଲ। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବୋଲ ଆନନ୍ଦ ଗୋପାଳ। ହରି ବୋଲ। ଚଳା ପଥ କୁସୁମିତ ହେଉ ବୋଲ ଆନନ୍ଦ ଗୋପାଳ। ହରି ବୋଲ। ସେଇ ଗଣେଶ ବାବା, ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦିଅନ୍ତୁ ବୋଲ ଆନନ୍ଦ ଗୋପାଳ। ହରି ବୋଲ। ବଡ଼ ହେଲେ ଗୁଟେ ଡାକ୍ତର ଚାକିରି ହଉଛେ, ଡରୁଆ ମାନଙ୍କୁ ସୁଝା ଦେବା ବୋଲ ଆନନ୍ଦ ଗୋପାଳ। ହରି ବୋଲ। ଆଉର ଗୋପାଳ। ହଁ। ଆଜ୍ଞା ଛୁଆର ମା।